ܫܠܡܐ ܠܘܟܘܢ، ܫܡܝ ܝܠܗ ܣܪܓܘܢ. ܟܐ ܡܠܦܢ ܩܐ ܟܢܘܫܬܢ ܒܘܬ ܡܬܒܬܐ ܘܕܪܝܬܐ ܕܩܠܐ ܓܘ ܓܘܒܝܐ ܕܒܝܟܬܘܪܝܐ. ܒܝܪܚܐ ܕܬܫܪܝܢ ܬܪܝܢܐ ܐܝܬܠܢ ܓܘܒܝܐ ܕܐܘܚܕܢܐ ܕܒܝܟܬܘܪܝܐ، ܘܟܠܝܗܝ ܪ̈ܥܝܬܐ ܕܐܘܣܬܪܠܝܐ ܕܥܠ ܣܕܪܐ ܕܓܘܒܝܐ ܣܒܝܪܬܐ ܝܠܗ ܕܕܪܝ ܩܠܐ. ܐܢ ܣܝܥܬܐ ܕܓܘܒܝܐ ܕܒܝܟܬܘܪܝܐ ܠܝܬ ܠܗ ܣܓܠܐ ܕܕܪܝܬܐ ܕܩܠܘܟܘܢ، ܩܘܡܐ ܕܩܒܠܝܬܘܢ ܚܕܐ ܐܓܪܬܐ ܕܒܩܘܪܘܟܘܢ ܩܐ ܡܘܕܝ ܠܐ ܕܪܐ ܠܘܟܘܢ ܠܩܠܘܟܘܢ. ܐܗܐ ܠܐ ܝܠܗ ܬܢܒܐ ܙܘܙܢܝܐ. ܒܬ ܗܘܐ ܠܘܟܘܢ ܚܕ ܦܬܩܐ ܐܘ card، ܚܕ ܛܪܦܘܢܐ ܒܪܒܐ ܠܫܢ̈ܐ، ܚܕ ܙܪܦܐ ܛܝܡܐ ܕܒܪܝܕܐ ܦܪܥܐ ܩܐ ܡܕܥܪܬܐ. ܓܘ ܦܬܩܐ ܒܬ ܗܘܐ ܠܘܟܘܢ ܬܪܝܢ ܓܘܒܝ̈ܐ. ܓܘܒܝܐ ܕܚܕ ܡܕܥܘܢ ܠܢ ܩܐ ܡܘܕܝ ܠܐ ܕܪܐ ܠܘܟܘܢ ܩܠܐ ܓܘ ܓܘܒܝܐ. ܐܘ ܓܘܒܝܐ ܕܬܪܝ ܡܕܥܘܢ ܠܢ ܐܝܡܢ ܘܐܝܟܐ ܕܪܐ ܠܘܟܘܢ ܩܠܐ. ܐܝܬܠܘܟܘܢ 28 ܝܘܡܢ̈ܐ ܡܢ ܣܝܩܘܡܐ ܕܩܘܒܠ ܠܘܟܘܢ ܠܗܕܐ ܐܓܪܬܐ ܕܡܝܕܥܝܬܘܢ ܠܢ ܐܢ ܕܪܝܐ ܝܬܘܢ ܩܠܐ ܐܘ ܠܐ. ܡܬܒܘܢ ܠܗ ܐܗܐ ܦܬܩܐ ܓܘ ܙܪܦܐ ܦܘܪܥܐ ܕܡܕܥܪܬܐ ܘܫܕܪܘܢ ܠܗ ܩܐܠܢ ܟܡܐ ܕܡܨܝܬܘܢ ܒܥܕܢܐ ܩܘܪܒܐ. ܐܢ ܒܣܡܐ ܠܘܟܘܢ ܠܐ ܡܚܦܠܝܬܘܢ ܠܗܕܐ ܐܓܪܬܐ، ܠܐ ܓܘܘܒ ܠܘܟܘܢ، ܩܘܡܐ ܕܩܒܠܝܬܘܢ ܚܕ ܬܢܒܐ ܙܘܙܢܝܐ. ܐܢ ܐܝܬܠܘܟܘܢ ܒܘܩܪ̈ܐ ܒܘܬ ܕܐܟܝ ܕܪܝܬܘܢ ܩܠܐ، ܐܢ ܒܣܡܐ ܠܘܟܘܢ ܡܚܒܪܘܢ ܩܐ 92090112 ܕܚܠܡܬ ܕܬܪܓܡܬܐ ܐܘ ܣܚܒܪܘܢ ܠܫܘܦܢ ܘܓܒܘܢ ܪܡܙܐ ܕܬܪܓܡܢܐ ܐܠܟܬܪܘܢܝܐ vec.vic.gov.au.